ଛାଡି ଦିନା ଶଳା ମାନେ ପଳେଇଲେ ଆଉ ଶଳା ବାଇପାସ୍ ପାଖରେ ଛାଡ଼ି ଦେଇଥିନେ ଆମେ ବିଲେ ବିଲେ ପଳେଇଥାନ୍ତୁ। ଶଳା ଏଠି ଛାଡ଼ିଦେଲେ ଯେ ଏଇନା କିସ କରିମୁ। ଅଧିକା ଭାଇକି କଲ୍ କରେ। ये किसे कॉल कला हेलो ହ୍ୟାଲୋ କୋଉଠି जाऊँ मार्केट टे जाऊँ कौन लगी ଆଇ ନା ଟିକେ ମନ୍ଦିର ପାଖକୁ ଆଇ କାମ ଅଛି ଆଇ कौन लगी चल ଟିକେ ଭାଇ ଯାତ୍ରାରେ ଛାଡ଼ିଦେ। ଏ ଗାଡ଼ି ସେ ଜାଗା ଆଲାନି ନେଲେନି। ना मु मार्केट जाऊँ काम तो सीन पड़ा चलो छकड़ छेड़ दी चलो ତ ସିମ୍ ଯଦି ଚାଲି ଚାଲି ଯାଇଥାନ୍ତୁ ତୋତେ କିଛି ସମୟ କଲ୍ କରିଥାନ୍ତୁ। हो चलो ଭାଇ ଦେଖ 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 ସେଇ ଝିଅଟା ଦେଖ। ए सोला से नाला कोन तोर गलानी जा पारम जन जा खाइ दो आगे ନେ ଖା। एडी पुदना चटनी लिए पड़ी तो ଆଉ ନା ମେଣ୍ଢା କ୍ଷୀର ଆଣିକି ପକେଇଥାନ୍ତି ନା। दे अदर दे ନେ ଆଉ ଅଛି ଯେ ଖାଇବୁ। सॉरी गला तू अदर आनु जा କେତେ ଖାଇନେ ଖାଇତୁ ବେ ସେତେବେଳୁ ଖାଲି ଖାଉଛୁ ଯେ ଖାଉଛୁ। मु पहुंच जा मु पहुंच जा मो एड्रेस तो बेसी फुटनी ना ଯାତ୍ରା ଆଣି ଛାଡ଼ିଲା ଯେ ଯାହା ପରେ ତା ମାଗୁଛି।